Mahavira,
ဘာဖြစ်လို့ပါဝါမှာသွားကြည့်ကြံတော်ရတယ်လို့ဆိုသူရဲ့ဘဟုဌာနကနာလန္ဒမှာရှိတယ်။ရာဇယုံမျိုးနာနာလန္ဒမျိုးလေးမှာသူရဲ့ဘဟုဌာနနာလန္ဒကတထင်းကြီးဥပဒေကဒီနိဂန္ဓသတ္တဗုဒ္ဓဆိုတဲ့ရှင်ဖရာကိုအင်တမလေးစားပြီးတော့ပို့ခဲ့တယ်။အင်တမယုတိလေးစားတဲ့ရှင်သာရဏကိုထောက်ပံ့တဲ့တရား၃ယောက်ထဲမှာထင်ရှားဆုံးတရားဖြစ်တယ်နော်။ဝေဒာလီကြီးကပိဟဆိုတဲ့စစ်သူကြီးရဲ့အရင်တော့ကရှင်ဖရာရဲ့လက်ရင်းတည်းကြီးပဲဖြစ်ခဲ့တယ်။ရသဗျာရဲ့ရှင်တော်မျိုးတော်တွေတဲ့ကပိလဝကဝတ်ပါဆိုတဲ့တန်ဝင်မင်းကြီးရတဲ့ချင်းပြားကိုကိုယ်ွယ်ချင်းပါလာဝင်တခုဖြစ်ခဲ့တယ်။တရားတင်တာပဋိကလည်းပဲမြတ်စွာဘုရားနဲ့တွေ့တဲ့အခါချင်းပြားသာသနာကထွက်ပါဘူး။ဘုရားဘာသာပြင်ဖြစ်ပါတာပြောင်းသွားတယ်။ဝတ်ပါကလည်းပဲဘုရားဘာသာပြင်ဖြစ်ပြောင်းသွား။နောက်ဆုံးမှာတော့အာဟုရဲ့ဥပဒိရှင်နာလနာတစ်ချေးကြီးကလည်းမြတ်စွာဘုရားနဲ့တွေ့ဆုံပြီးတဲ့နောက်မှာဘုရားရဲ့မင်္ဂန်တိကျတဲ့တရားတော်ကိုလာယူရတဲ့အခါမှာသူလည်းချိန်မှသာချိန်မှသာကိုဆွံ့လို့ပြီးတဲ့ဘုရားဗုဒ္ဓဖြစ်ခုပြောင်းသွားတယ်။အဲ့ဒီလိုဖြစ်သွားတဲ့အခါမှာဥပဒိဘုရားဗုဒ္ဓဖြစ်သွားပြီးတဲ့နောက်ဒီနိဂန္ဓသတ္တဗုဒ္ဓဆိုတဲ့ချိန်ခရာကြီးစိတ်မချမ်းသာဖြစ်ပြီးတော့နလနဲ့မှမနေတော့ဘူးပြန်ရောက်သွားတော့ပါဝါကိုရောက်သွားတယ်နော်စိတ်ဆင်းရဲမှုကိုကြောင်းပြုတ်ပြီးတော့ယောဂဝိရဏလည်းရစိတ်မချမ်းသာဖြစ်ရင်ကနေပြီးတော့နောက်ဆုံးမှယောဂဝိရဏဖြစ်ပြီးတော့ပါဝါမှာကွယ်လွန်လေးစားရောက်ပါတော့ရသော်ဗျာနဲ့တတော်နဲ့စိတ်ကြီးမတိမ်မရင်ရှိတော့အဲ့ဒါလို့ချိန်ပြရာဒီကတာခိုင်းကြီးခေါင်းဆောင်ဖြစ်တဲ့နာတဖုတ်ကကွယ်လွန်အနေဆိုင်ရောက်ပါတဲ့အခါတပည့်ကြီးတွေကတုံးနဲ့မတည့်ကြပဲလို့အချင်းများကြသူဟောတာကမနိဂန္ဓတရားအစ်စ်ဘုလူဟောတာမနိဂန္ဓတရားအစ်စ်ဆိုပြီးတရားမှနဲ့ပတ်သက်ပြီးတော့နိဂန္ဓဝါဒနဲ့ပတ်သက်ပြီးအငင်းပွားမှုတွေဖြစ်လာတာအဲ့ဒီအငင်းပွားမှုအင်ဂျန်မှရှိကျယ်လို့ထိုခေတ်ကလူတော်တော်များများနေရာအနှံ့ပြားကြည့်အောင်ပြည်တာသွားဆွဲပြဲမှုကြီးဖြစ်သွားအဲ့တော့လူတွေကဗာစိတ်ဝင်စားနေကြတယ်။အေးခေါရမယဟန်လည်းအသက်ကြီးပြီ။အခုနိဂန္ဓတော့နာတပုဒ်ကဝေလောနိစ္စရောက်သွားတဲ့အခါမှာသူတပည့်တွေကွဲကြပြဲကြညင်းညာခုံရတဲ့သူသာသနာစိတ်ပြည့်စရာကြီးဖြစ်သွားပြီ။ခေါရမဘုရားရဲ့သာသနာတော်ရောဘယ်လိုနေမလဲ။ခေါရမဘုရားမရှိတဲ့နောက်မှာတပည့်တွေဘလို့ဖြစ်ကြတယ်လဲဆိုတာနားဆွဲ့နေကြတယ်ချင်းနော်နားဆွဲ့နေအများကခင်ကြီးအမျိုးမျိုးပေးခေါ်တော့မြတ်စွာဘုရားလည်းတပည့်ပြိတ္တာအမတန်များလို့သူမရှိတော့ရင်ဒီဗုဒ္ဓဓမ္မခန်းကြီးကိုထိမ့်သိမ့်နိုင်ပါမလားလို့တန်တရားရှိတဲ့ပုဂ္ဂိုလ်တွေလည်းရှိတာအဲ့ဒီမှာရှင်သာရိပုတ္တမထေရ်သင်္ကြန်တိတုတ်ဒီကလည်းနဲ့ပတ်သက်ပြီးသင်္ကြန်တိတုတ်တဏီတဲ့အတန်ထွက်ကိုလက်တော်ဘုရားခေါ်တာလေတရားဒီကအငင်းမပွားကြဘူးဆိုပြီးဒီကတိကလည်းသင်္ကြန်တိတုတ်ကိုခေါ်တာရှိတယ်အဲ့ဒီသင်္ကြန်တိတုတ်ခေါ်တဲ့ထဲမှာဗာရိထဲပြောထားတယ်ဆိုတော့ညာနေကိုတတိပိပိပြောကြတဲ့အခါအယံခောပနာဝသောအမကံပကဝတံဓမ္မောသွားခါတော့ဒါတို့ရဲ့
ก็ปวีติโยมมามังกันทุกข์ของเปล่าท่านเตยเนี่ยนี่ก็ตะเกจิตะเกตันยากันนี่ทุกข์ส่วนไหนเนี่ยอลุขิเตยเตยโดยเฉพาะเช่นเนี่ยอลุขิสมาเช่นเนี่ยสอบยาเตยอ่ะจิตเนี่ยส่วนจิตเนี่ยตะเกยิมันเจ้าป่าวยอกป่าวยอกสีแท้เตยอุปัตตมิโกอุปัตตมะตาวะเตยโก สิ่งนั้นเลยยิ่งจำพวกเขาที่เกิดอภูริชีนี่เจเนมาคูซามูรีเนี่ยนี่จ้าเรตัดวันท่าเจนด้วยเอวิคุลิตาลีนี้ตัวนี้เจเนมาสิ่งนั้นเลยยิ่งจำพวกเนี่ยชุดของสิ่งนี้เตียงธรรมะธรรมุติน่ะเดี๋ยวนี้ดอกอามันกันเตียงมันกูเรียนดีเลยเยอะสักอย่างพอทาร์เตียงพิเศษ เพราะเราเยอะสุดยังพอได้เตรียมในปัจจุบันฉันได้พูดแล้วตัดที่ไปแล้วแต่ถ้าตั้งวิธีว่าติงกายยิ่งจัดนะวิวัฒน์ยิ่งจัดนะเยอะสุดยังพอทำได้เตรียมในวันนี้ปัจจุบันเราอารมณ์ใจดีเลยอาจารย์ช่วยจัดอันนี้คงไม่ใช่สิ่งเดียวที่เราต้องทำนะ ถ้านี่ก็นับตามนามว่าเพื่อจะเพียรจะสูงอันนี้ทำอยู่ยับตัวเลยจอมกองเชียงกองนี่ก็นับตามนามยี่ห้อเขาสอบพิเศษนาดาบูจะที่สุดตอนนั้นเลยอย่างเงี้ยตู้เย็นอยู่ว่าเราเล็กขนาดนี้ดีเลยเตรียมจะมีอุปโยคอยู่เพื่อเพียรตัวจะเพื่อเพียรตัวจะที่เชื่อมโยงทำอยู่มาพิเศษจริงๆ ฉันได้บอกแล้วที่แรกตัดดีไปสักครั้งจะจ่ายเอริมาตั้งกายยิ่งจะตั้งยิ่งเรื่องตั้งแต่ไหนแต่ไหนตั้งแต่ไหนนะสุราอารมณ์ยิ่งไหนบีอ่ะที่ยูเด็ดบอกเนาะที่ยูเด็ดแล้ววิวรีเจ็บมันยังยังมาเข้ายาบุเตยเอาเดมิวมาเจียว อคูเดียยศวิญญาณพ่อท่านเลยเตรียมมาตาท่านเนี่ยที่เราท้าวเอเดนลุลลงมาบาปเช่นยศชัยยี่เดียนชามาสุรียันอัจฉริยันอัตตาสีระชดีกันที่เราลงมายศวิญญาณไม่กินชิบมาสุรียันยาตอเช่นยาตอเช่นข้อสอบเนี่ยยศวิญญาณตาดนาดงตัวมุกยศวิญญาณพ่อจารีเตรียมมาเลยฮะ จ้าสีสวัสดีมาเช่นเดียวเฮียตาดนาตีบุตรธรรมะยีชีเดียวมาเป็นรูปยีชีเดียวตาดนาจ้าสีสวัสดีท่านเนี่ยตาดนาสุนเฮียเย่สมมาเกี่ยวเนาะยศวิญญาณเย่สมมาเรียนน้องกันจ้าสีสวัสดีเด็กขาดมาพระพุทธศาสนาขีดอันยาด้วยชีดีร้องดีกุศลมาเช่นเดียว พระพุทธศาสนาทุกข์ชินีกองนี่อมีวิวาเนี่ยสั่งฉันนั่งคุยพิลามาพิจิตรแล้วก็มาฮิตาทุกข์สุดนักคุยด้วยท่านฮิตาสุดชินีกองหัวเจาะเนาะทุกข์สุดอันนี้ชินีกองเจาะยาสิลาเนี่ยทำได้อะไรฉันเออชินีกองไม่ใช่เวเนชันนั่งเรื่องสอบพิมามาพิจิตรชินีกองชี้อ่ะ เอริยศวิญญาณเจ้าเราชินีกองอยู่ข้อสองไปเลยเนี่ยเป็นผู้ข้อสองไปแล้วยศวิญญาณเนี่ยสมมาสุราชีอากุตุมันเนี่ยมันเลิกจากเนี่ยสุราชีนีกองที่ผู้ข้อสองนะกุตุมันเนี่ยไม่มีตั้งแต่มาพิเศษของโลกจากชินีกองข้อสองนั้นเองอากุตุรีเลิกวีรสุตุรีมันเลิกผู้เสด็จชินีกอง มาเก้าเนี่ยอาตุตุรีเจ้ามาเก้าเนี่ยอาตุตุรีทุกข์วิปากการุสิเนี่ยเจ้าวิมานเนี่ยจะชาวเมลุไม่ยังเอ้าเราจะบอกว่าชินีเก้าหมดไปชาวเนี่ยนะชาวเนี่ยนะชาวมาชินีสุรากองเนี่ยชินีสุรากิยาดีอุรุโกเนี่ยชินีดุขวาแต่ยุ่งยุ่งได้ดูดีฮะมีเก้ายิงเก้าโมลีวดาเก้าเนี่ยนี่ยังมาใส่ยุ่ยลงไปสุรุชิน
ปีนั้นเนี่ยอ่อนเนี่ยมันก็ถ้าฉิเลกองนี่สิอ่อนเนี่ยมันก็เนี่ยเป็นจ้าเนี่ยปกติเลยตะกะโตกองๆเสียกองๆရှိတယ်ဒီဘက်ကလည်းပဲသူရှိဥစ္စာတတ်နိုင်တယ်ဆရာကောင်းကောင်းတကယ်တော့ကောင်းကောင်းចောင်းကောင်းကောင်းဆရာကောင်းစီတတ်နိုင်ပြီးတော့မိမိကိုယ်တိုင်ကသင်ကြားလိုက်လို့ဆိုတော့အခြေလေးကောင်းနေပုံထူးခြားတဲ့အကျိုးတရားတွေကိုကြားတယ် အခုဘယ်တော့မှကြောက်ရသွားတဲ့ဦးဇင်းလေးပဲကြည့်ပါမာဝိတ္တရာရဲ့တိုက်တော်လို့ရှင်မီကောင်းတယ်ဆရာကောင်းတော်မောင်းကောင်းနေရှိတယ်ဆရာကောင်းတော်မောင်းကောင်းနေရှိဘူးသင်ယူလေးလာကြရလေးလာရတဲ့အခါမှာဟောအရှင်မီကောင်းမျိုးမှန်ပြီမိပြုတ်ပြီအောင်မြင်မှုဆိုတာဘုရားဒီလိုဆိုလို့အရှင်မီကောင်းမရှိဘူးဆိုရင်မဖြစ်နိုင်ဘူးစီးပွားရေးလုပ်ရင်လည်းစီးပွားရေးအခြေအနေကော ပညာရေးဆိုရင်လည်ပညာရေးတဲ့ပတ်သက်တဲ့အခြေအနေကောင်းကျမ်းမာရေးနဲ့ပတ်သက်တဲ့အခြေအနေကောင်းဆိုလို့ရှိတယ်အဲ့ဒီအခြေအနေကောင်းမှုကိုကြည့်ကြလို့ခေါ်တယ်အဲ့ဒီကြည့်ချင်မှဒုက္ခဒါကြောင့်မို့လို့ရသော်ဘုရားသာသနာတော်တည်ရှိနေခြင်းဟာသရဝါဒီအတွက်ဘဝခရီးသွားတဲ့အခါအခြေကောင်းတွေဖြစ်ပြီးအခြေအနေကောင်းဖြစ်နေရမှာပါ ဆန္ဒလူခရာကြတယ်ရာဒီပဲကြောင့်တရားဓမ္မကိုဆက်လက်အားထုတ်နိုင်ရတယ်ကိုကျင်းလီလာကိုတင်းတင်းစောင့်ရှောက်နိုင်ရတယ်အဲ့ဒါလို့ဘဝတစ်ခုမှာချမ်းသာတာနဲ့ဖြစ်ပညာတွေပြည့်စုံတဲ့ဘဝမျိုးဆိုရင်အခြေအနေကောင်းရှိမှသံဃာဝတ်ကလွတ်ဖို့ဆိုတယ်တရားတို့တရားမြတ်ကိုရအောင်လုပ်နိုင်မှာပေါ့အခြေအနေကမကောင်းဘူးစာဝတ်နေရတယ်မပြည့်စုံဘူးချမ်းသာရတယ်မပြည့်စုံဘူး တရားဓမ္မဖော်ပြမဲ့ပုဂ္ဂိုလ်ကလည်းမရှိဘူး။မြတ်စွာဘုရားရဲ့တရားဓမ္မတွေကသာသနာအနေနဲ့ထွန်းကားနေတာမရှိဘူးဆိုရင်နိဗ္ဗာန်တန်ကြီးမှာပြည့်စုံနေမှာပေါ့။ရှင်ကြီးကောင်းပဲရတယ်ပေါ့။ဟောအခုချိန်ကျတော့နိဗ္ဗာန်တရားကြီးအားလုံးကိုဖွင့်နေရတယ်။နိဗ္ဗာန်သွားခြင်းလည်းဆိုရင်ဘယ်ကရှင်မှာကျင့်မှန်းကနေရှောက်ရုံပဲ။အေးတန်တရားတွေမှာပြောနေသေးတယ်ဆိုလို့ရှိရင်ခေါင်းရည်တူတွေက
ตางาบ้องอปาคนตะไหลฟรีนิเวอร์ซัมเวลล์ตั่วยอกได้สุบี้จ้ะเอริเฉยชิมากันตะบากะอาลุซีโอพี่แล้วแล้วสอบยาพอได้เตียรี่บติกงยาได้ปังกวนนี่ปังกวนนี่ดูเว้ยทะซาดิทะซาดิဖြစ်နေดิเดปังกวนนี่ဆိုတာสุบုံท้าမယ်ဆိုလို့ရှိရင် ကျွန်တော်တစ်ဆလေးဝေးလိုက်တာလဲတစ်တိုင်းနဲ့တပွင့်စီတပွင့်စီလွင့်သွားနိုင်တယ်ပေါ့ကျိုးနဲ့တီးပြီးတော့ပန်းကုန်းကုန်းထားမယ်ဆိုလို့ရှိရင်အတော်ရောက်နေနဲ့တပွင့်စီတပွင့်စီလွင့်ပြီးတော့မသွားနိုင်ဘူးပန်းကုန်းကြီးအစွဲလိုက်ကြီးဆိုအစွဲတွေကလည်းလွင့်သွားပျက်စီးပြီးတော့မသွားနိုင်ဘူးဒါကြောင့်မို့လက်ဆော့ဘုရားရဲ့တရားတော်တွေမှာလည်းမတီးကုန်းရသေးတဲ့ပန်းပွင့်တွေလိုဖြစ်နေသေးတယ် အလုံးစုယုံပြီးတော့ကွန်ပိုင်လေးရှင်းလို့ခေါ်တာပေါ့နော်စုစည်းပြီးတော့စုလိုက်ချိလိုက်ဘုရားလက်ထက်ကလည်းပဲထိုက်တဲ့နှလောက်တော့စုစည်းပြီးသားရှိတယ်ပေါ့သို့တော့ရှင်မကတ္တမကပို့ပြီးတော့စနစ်ကြတဲ့စုစည်းမှုမျိုးကိုရှိရဲ့ဆက်တော်ဘုရားရဲ့ဓမ္မတွေကိုဆန့်ကျင်တဲ့အာဓမ္မဝါဒတွေမပေါ်ထွန်းမီ ဘုရားတရားတော်ကိုထင်းထင်းဆွတ်ဆွတ်လောက်ကြရအောင်လို့တိုင်ရွှေလေးပြီးတော့ပရမသင်္ဂါနာတင်တယ်ဆိုတော့အဲ့ဒီပရမသင်္ဂါနာတင်လာသင်္ဂါနာတင်တယ်လို့ခေါ်ကြတာနော်ရသော်ဘုရားပြိဋိဘံစံပြီးတဲ့နောက်မှာသုံးလနဲ့၄ရက်မြောက်သင်္ဂါနာပဲရှင်းပါတယ်အဲ့တော့သင်္ဂါနာရှင်းပါတယ်ဆိုဘာကိုဆုလုပ်တာတော့ သစ္စာဘုရားဟောထားတဲ့တရားဓမ္မတွေကိုစုစည်းတာပဲစုစည်းပြီးတော့တဏှီရဲ့အလုံးကလက်ခံအတည်ပြုထားတဲ့စုစည်းလိုက်စုစည်းပြီးတော့တဏှီရဲ့စုပေါင်းတာအတန်တူအလုံးဟောတဲ့တရားတွေကိုအလုံးကလက်ခံထားတဲ့အတိုင်းအငင်းပွားစရာအကြောင်းရှိစုစည်းတယ်အဲ့တော့ဘုရားတရားရဲ့ ဘာလို့ဓာတ်တော်ဆိုတစားစီဖြစ်နေတဲ့ရသော်ဘုရားရဲ့ဓမ္မဝိနည်းအရလို့ဆိုတဲ့တရားတွေကိုစုစည်းပေးတဲ့သဘောပဲအဲ့ဒါလို့စနစ်တကျဆောင်ရွက်ခဲ့တဲ့အကြောင်းဒီကိစ္စမှာကြည့်လို့ရသော်ဘုရားဟောထားတဲ့တရားတော်တွေပိဋကအမြင့်ပြောမယ်ဆိုရင်300နိကေအမြင့်ပြောမယ်ဆိုရင်900 ဓမ္မခန္ဓာအနေနဲ့ရေပြတ်မယ်ဆိုရင်ရှစ်တောင်းလေးရှိဘယ်ဘာသာမှတလောက်ထူးတယ်ချီးတယ်ဘာသာကောင်းဆောင်ရဲ့အဆုံးအမဆောင်ရှိနော်ဘယ်ဘာသာဖြစ်ဖြစ်ခဏိဘာသာတွေချီးချီးဒီကလေးခေရှိနေတယ်ဘာသာတရားတွေလက်ဝါးလောက်ရှိတဲ့စာအုပ်ကလေးတွေပဲရှိတယ်နော်ရသော်ဘုရားဟောထားတဲ့တရားတွေဒုတဲ့အမတမ်းမှကြီးမားလို့ဆာမျက်နှာ1000ကျော်ကရှိတယ်အုပ်ရိပ်အားဖြင့် 40တောက်ရှိတယ်နော်အဲ့ဒါကိုထပ်ဖွင့်တဲ့အထက်ကဓာတ်ကြီးဓာတ်ကြီးညာကြီးပဲစာပေကျမ်းကဘုဒ္ဓရဲ့အမတန်ကောင်းတယ်အဲ့ဒါဘာဖြစ်လို့ဒီလောက်ကျမ်းနေတာတုန်းဆိုခိန်းသိမ်းဆောင်ဆောင်မှုစနစ်ကြလို့ပေါ့စနစ်ကြခိန်းသိမ်းဆောင်ဆောင်တာဘုဒ္ဓရဲ့ခိန်းသိမ်းဆောင်ဆောင်တာတော့လို့ဆိုတော့ရသော်ဘုရားရဲ့ပြိတ္တာဝကကြီးရှင်မကတ္တဝါရှင်အနန္တာရှင်ဥပ္ပါတိတို့စာပြုပြီးတော့
Aku buih dah. Pemba biar, pemba biar. Aku lu selek jangan naikui yang ni lah. Tu betul yang jadi. Jo Yesu dia ni. Tingkat si le boleh pada ni. Yesu tu betul memang ni ya. Tingkat dia ni. No? Kalau tak tu, ini semanggarwa usang ni. ปรมาตถะนามะยัสสะปยาเตยอะไรตั้งแต่เนี่ยสนิทจะสู้ท้องดีแล้วสนิทจะเพื่อชี้ทางให้ดีแล้วเช่นกันเตยจานะเลยสาธนานิดเดียวเข้ามาดีทีสาธิกะอะคุกิโลสาอุเนเตยละเราไม่รู้เสียงะจะมีกูนึกได้ชะไปเลยจะมีกะนึกได้ไล่ไปแล้วเยอะเด็ด มีมีโดเอ็มมาเกลี้ยงเงยเรื่อยๆมีการอะไรก็อิติปิโตชาติเรื่อยๆเนาะตั้งบ่ดีอิติปิโตหรือโบราณสันนิษฐานมีหรือชาติอย่างนั้นล่ะเอ้าเราเนี่ยเจ้าสาวยามพอได้เตรียมเสียดีก็จะเวสีจะเวสีนึกได้เต็มชาติหรือปีนั่นเด็ดเนาะเจ้าสาวยามเลือดเด็ดออกมาเลยลิสเซนเล่งานนี้ปั๊บลง เดี๋ยวจะมาว่ากันแล้วกันเลยเพราะเดี๋ยวเดียร์เนี่ยนู่นได้เป็นเนี่ยถ้าเราออเรทรดิชันเนี่ยครับสาวไม่ชิวสาวเท่าไหร่ยิ่งมาจากมองนู่นได้เป็นเนี่ยนู่นได้เป็นเนาะบางคนเลยก็ใช่สาวเท่าไหร่ก็ไม่รู้ไม่ชิวเพราะถ้าเกิดนู่นได้เป็นเนาะอันนั้นเรื่องของคนยากเลยนู้นสุดอันนั้นเรื่องของคนรู้สึกได้ไหมอะไรคนรู้สึกดีแต่ยังว่านู่นได้เป็นเนาะเดี๋ยวจะถึงนู่นได้ พี่รอพยาบาลนี่ว่าสังวรเลยครับที่สาเรงนู้นเช่นใจใส่พี่เลยทั้งงานงานด้วยเนี่ยสาเรงเทนเองเนี่ยนี่ในบ้านเตียพี่เลยขาดยาแต่ตอนนั้นพยาบาลนี่ว่าสังวรนิดเดียวใจขมาวินิจฉัยประเด็นมันน่ามากัน ชิวซาบุรีวินิจิกันบุเลตเตลงยาเลซาบิโอพบเห็นเลยวินิจิกันบุเช็ดเช็ดอีกปอลังเรียนบุสิกันบุรีสระเลตเตลงยาเนี่ยสิกันบุรีจะสีดอกลงมือรีชีดได้ยังจีนสั่งเจนามาเอาไปแล้วเลตเตลงยาเนี่ยบุรีชาวนาเรียนปอลังเป็นบุเอเรลูปอลังเนี่ยครับ อำนาจแม่เป็นยาอู้โชคดีกันยังนะสิ่งที่ดีตาวันชีจันตั้งอะไรอารมณ์ชีวีบีโร่มันมาเมื่อกันเลิกทาร์เรวิญญาณเป็นแต่เดิมมันมาเมื่อกันยุสาเจติอำนาจการเดียวสงสารเจ็บชาบีโร่เปรียบเทียบเป็นสาวสาวแก่จัดก่อนเอานาอู้ทุเรียตั้งอะไรนารุคนทุเรียตั้งอะไรนาระเปรียบเป็นสุนี ปัจจุบันต่างกันนะครับสาบีวุสุสีเรต่างกันนะดุริยาต่างกันนะจ๊ะเนาะอายุสั้นเยี่ยงเนี่ยปัจจุบันมาเย็นได้ดูยันดีเด็ดดีเนี่ยต่างกันวินิอายุสั้นเนี่ยปัจจุบันมันมาเมื่อกันอายุวาระเดียวเคยชาปีเนี่ยต่างกันนะเราถูกเดียวเนาะเอเรนุนี่ยังไงเดียวตาดมาโดนเนี่ยเล่ายาวกว่าเราสิ โอ้ยาสอบยาปรินิพพานสัมปีเดียวมาอีตาดนาหนึ่งในยาเนี่ยต้องเส้นงานหนึ่งในยาเนี่ยต้องเส้นงานหนึ่งยาปรินิพพานสัมปีเนี่ยเนาะในยาต้องเส้นงานหนึ่งที่ยาวเอริเชนที่ยาวเนี่ยสาวสัมปีไม่ใช่เด็กออเรนทรดิชันเนี่ยเป็นตัวนี้เนาะเราได้สาวเนี่ยผู้ชายไป เราเจอสุดเด่นเดียวกันเลยสิ่งที่เอ็มดามาดูเรื่องชิมาเลยยศสัมยาเย่พอเที่ยวเรื่องเดียร์มาเรื่องสาวเที่ยวมาเย่มาทำมาพบเห็นเนี่ยนู่นได้ชาปีเป็นวีเดอร์ออเรนทรดิชันเนี่ยสาวงามนะนี่บางเรื่องเนี่ยน่าเสียใจเรื่องเนี่ยน่าเสียที่ออเรนทรดิชันเนี่ยความนู่นได้สาวเนี่ยที่ เรียนนะแล้วตอนนั้นนี่ยังต้องเสนอเงินยาวอะไรขนาดนั้นมาเรียนนะ
ธรรมดาก็ธรรมดาก็ไม่มีอภิธรรมหมู่จังศาสนาก็ผู้กันนี่ชี้มาลาပြီးတော့လက်လာပါတွေပေါ်တယ်ချင်ညိုတဲ့လူတွေများလာတယ်ဘုရားကြအဲ့လိုကိုယ်ွယ်တဲ့ခါကျမာတိရှင်းလာတော့မာသာချားတွေကသာသနာအရေးချဲမှာဝင်ပြီးတော့ခိုးတဲ့သဘောမျိုးသူတို့ရဲ့အယူဝါဒတွေကိုမစွန့်မဲနဲ့ ရသော်ဗျာသာသနာတော်ထဲမှာအရေးချုံဝင်ရောက်လာကြတာညာလာတော့အဲ့လိုဝင်ရောက်လာတဲ့အခါမျိုးရသော်ဗျာရဲ့အဆုံးအဝါဒတွေတိမ်ပါကြိမ်ပါမမှန်မကန်ဟောပြောတာတွေဝင်လာဒီနေ့ခေတ်မှာလည်းပဲမြန်မာနိုင်ငံမှာတောင်မှရှိတယ်ဒါတွေကချောင်းနေတာမမှန်မကန်ဟောပြောမှုတွေဒီနေ့ခေတ်မှာတော့ထိုးဖို့ဝင်ရောက်လာတယ်ဥတည်နေတာပဲလေ တချို့နေရာတွေဆိုလဲခေါ်ပြောနေတာမမှန်မကန်နေတာရှိတယ်ပေါ့အဲ့တော့ဒါတွေကအဲ့ဒါမှအရေးကြီးတဲ့ကိစ္စတွေပေါ့အဲ့ဒါလိုဝင်ရောက်လာတဲ့အခါမှန်မှန်တန်တန်ဖြစ်ဖို့ဆုံးဖြတ်နိုင်စွမ်းရှိတယ်ဆိုရင်ချက်မြက်တဲ့ပုဂ္ဂိုလ်ကြီးလိုအပ်တယ်လိုအပ်လာတယ်အဲ့ဒီမှာရှင်မဘဂလိပုဒ်တိတ်တာဆိုတဲ့မထေရ်ဥဆောင်ပြီးတော့ထပ်မှန်ပြီးတော့ရသော်ဗျာရဲ့ တကယ်ဖော်ပြချက်အစစ်အမှန်တွေကိုကွန်ဖာမေးရှင်းလုပ်တယ်လို့ခေါ်တယ်အတီးပြုတယ်မှားတဲ့အရာတွေကိုပယ်ဖြတ်ပြတယ်ကထာဝတ္ထုဆိုတဲ့ကျမ်းကြီးเนาะအရင်ကွားခွင့်ရာဖြစ်လာတယ်ချက်တွေတိတိကျကျထုတ်ဖော်ပြီးတော့ဆုံးဖြတ်ချက်ချပြီးတရားရဲ့ဝါဒအစစ်အမှန်ကိုအတီးပြုခဲ့တဲ့အဘိဓမ္မာခေါ်တဲ့ကျမ်းတွေကကထာဝတ္ထုကျမ်းကြီးနဲ့စီမံဆုံးဖြတ်ပြီးတော့ ရသော်ဗျာရဲ့အဆုံးဖြတ်တယ်ချင်းနေရှာရှာပေါ်လွှဲခဲ့တော့အဲ့ဒါနဲ့ဖျားရဲ့ဝါဒဘာသာချားတို့ရဲ့ဝါဒကွဲပြားခြားနာသွားပြီးရသော်ဗျာရဲ့ဖော်ပြောတဲ့ဘူရင်းဝါဒပြန်လဲပြီးတော့ရှင်းသန်းလာအောင်ဆွဆောင်မှုပေးခဲ့ကြတယ်ဒီလိုနဲ့သာသနာတော်မှာ နှစ်ပေါင်း450ရာလားဆက်ရှိတယ်ဆိုရင်ွယ်ရာတွေဖြစ်လာတယ်ဘာတွေဖြစ်လာလဲဆိုတော့တုတ်တိုက်ဆောင်ဖို့ဆိုတာရေရှည်မှာအလုံးခဲရင်လာတယ်ပေါ့အလုံးခဲရင်လာတဲ့အတွက်ကြောင့်ဒီစာပေတွေကပြုတ်သွားနိုင်တယ်ပေါ့ဒါကြောင့်အတန်ခါနေပြီးတော့စလုံးဖြစ်တီထွင်ပြီး ပေးတယ်ပြပိုက်ထဲမှာသီလာထားမယ်ဆိုလို့ရှိရင်မေ့ပြန်ကြည့်လို့ရတယ်နော်မေ့ပြန်ကြည့်လို့ရဒါကြောင့်မလို့သာသနာတော်နှစ်၄၅၀ရှိတဲ့အခါမှာပြီးဟိုချုံးမှာရှိတယ်သာသနာကောင်းဆောင်ဆရာတော်ကြီးတွေတပည့်ဟိုချုံးတဲ့မင်းနဲ့တိုင်ပင်ပြီးတဲ့အခါယေရှုဗျာဟောခဲ့တဲ့တရားတော်တွေကို အခရာစလုံးနဲ့စတင်ပြီးတော့ရေးမှတ်ကြတယ်။ပြီးဟိုမှာရေးတာဆိုတော့ဒီဟိုစလုံးနဲ့ရေးကြမှာပေါ့။ဒီလိုဆိုပါမှာစလုံးတော့မဟုတ်ဘူးပေါ့။အဲ့ဒါလို့၄၄၄၅၀ဒီလိုစတုထသံဃာနာလို့ဆိုထူးခြား ပြောင်းလဲ မှုတစ်ခုဖြစ်တယ်။အော်ရယ်ထရက်ဒီရှင်းနဲ့မိလျော့သွားလို့ရှိရင်ဘုရားရဲ့တရားတော်ကိုကြောက်ပါမှာဆိုလို့ ပေရဲပြပိုက်ထဲမှာစတင်ပြီးတော့စလုံးအဖြစ်ရေးမှတ်တဲ့သံဃာရဏတစ်ခုပေါ်လာခဲ့တယ်။အဲဒီကနေပြီးတော့စာအုပ်ခေတ်ကခုလာခဲ့တယ်နော်။စာအုပ်ခေတ်ခေတ်ကခုလာခဲ့တယ်။နောက်သာသနာ2400ပြည့်တဲ့အခါမှာမန္တလေးမြို့ကြီးကိုတည်ထောင်တဲ့မင်းတို့ဘုရင်ကြီးလက်ထက်ပေါ့။ မင်းတို့မင်းကြီးလက်ထက်မှာအလုံးမန္တလေးမြို့သူမြို့သားတွေကတော့တွေ့နေကြတယ်။သို့တော့မြန်မာလူမျိုးတွေအဲ့ဒီနေရာကိုဘုရားမှုဌာနလောက်သာပေါ်ထားတယ်။သမိုင်းအရာလောက်တန်ဖိုးရှိတယ်ဆိုတာကိုမသိကြဘူး။သမိုင်းတောင်သမိုင်းအနေနဲ့အင်တန်တန်ဖိုးရှိတယ်။ပင်စမတန်ခါးနဲ့တင်သွားတဲ့ကျောက်စာတွေဒါတွေအင်တန်မှထိမ့်သိမ်းရမယ်အရာတွေဖြစ်တယ်ပေါ့။ ဘယ်နိုင်ငံမှမရှိတဲ့သမိုင်းတွင်လောက်တဲ့လောက်ရချင်းပန်းမှန်း
Dido ane tabio, piabu weyare, ane tabio lao yao tabio. No, tengde sosa hu, ane nera ha, kane kita ma, tida ga miene ya lao wa shi dini. Kina ga bura wa ta lenga nere ma, kulu tanga ya nane, tidi cha cha, lao toa re ne ya miyo sa ma shi uri. Pamabi wa shi. Toto, pamabi ga eri ne ya di u, tata ya ya ne, tige tengde ta ta la so, kine ti tengde u. No, ai cháu xa đi chơi đây mà không, ai quê thì lại quên đi chơi nào đấy, no, cháu nhớ nhau nhớ thì lại nhớ chơi đấy. Ai nói cái tâm muốn gì đấy, nhà gì đấy cũng, khi đây sao sao cũng nhớ chi đấy cũng. Ai nói bây giờ đang ngày nào trên này lu sơn, sau đi pi đi qua mà nhớ chơi chơi lu sơn, biến rồi si rồi chết. Cho cha cho lâu kia toàn phải phải toàn đi, nó lâu kia toàn nó lâu nhiều toàn đi. ถ้าอย่างนั้นที่สามีเนี่ยจะสิติดมือทุกข์ด้วยก่อนเนี่ยฮัลโหลเลยสุมาเวสต์เนาะเสจินเจ้ายาบ่มาช่วงวัยเสจินเจ้ายาบ่มาเอขราเทียนเทียนบีโร่เจ้าเทอเอขราเตนเนี่ยสุราเป็นสมัติต่างกันยามาเลงงาเล่าเขียนปรมาต่างกันนั้นเตนงาเลยอินเดียต่างกันมาพิชิต ทุติยตังกายนาเตนุงาเลอินเดียตังกามาวชิติตติยตังกายนามาเลอินเดียมาวชิติปรมตังกายนากะสาบีริโกสุสีเปเกเดทุติยตังกายนากะมัมมะกันจิตโตมุวินีเนปัตตะเดมัมมันกันเนฉะเลติโกปะเลติมะเปเกเดตติยตังกายนากะอยุวาระเยยะเนปัตตะติโยปะญีตั้งเสเปเกเดโอสรุฏฐตังกายนาจะร พระยาเยเตยาระมาริปีประไวก็ยอกอักขระสะลงติ้นไปเกเรพอตะชีจีไถ่ลาบ่บ่ฉิจิเนาะไถ่ไถ่ลาบ่นี่ฉิตังกายนาสรว่าโดเนี่ยบ่ใส่บ่รู้บ่อ้อมไม่ได้ตังกายนาดิอุติ้นพี่รอดีสาไปดิโหไถ่ลาได้สรว่าติชิจีอยู่จาบ่เปล่านะพอเจ้าแท้อักขระติ้นไล่ได้ ล้วนแต่กูเนี่ยสาเรียนไม่เปี่ยวไหนหรอกเจ้าแท้อักขระตินทาเป็นสมัติต่างๆนะพี่ไอ้เนี่ยนี่พี่ก็ปุ่นนี่สะลุงนี่ป้อละในอาการจ้ะสาอุปปุ่นพี่ก็ปุ่นนี่ล่ะจ้ะไม่รู้ไม่นี่เจ้าสามบูรอสุบิ๋อชื่อตรงอ่ะชื่อสวาพ้องเนี่ยข้างๆญาญๆชื่อสะลุงนี่ชื่ออภ้องนี่ชื่อยิกุฏฐะละอภ้องนี่สาอุจิริยายะนี่จ้ะ เอริลุเนยังอันนี้พี่เนาะเนี่ยสอบยาเนี่ยเตยอรอนี่ค่ะเจ้าแท้อักขระที่อ่ะโตเด็ดพี่เนาะตีดันชื่อปอลาพี่เนี่ยเนาะค่ะ2500อ่ะศาสนา2500อ่ะยောက်ละได้อ่ะค่ะท่านตะตะนาโซพี่เนาะยังคงอยู่กบะเอมาตางานนั้นตะคูลงเอริตางานนาบาวะโตช ปุพพะอักขระสกลุงนี้เปลี่ยนไปแล้วอะเนี่ยตะชาพุทธบัตรในงานเทราวาระในงานนี้มาชื่อสามูรีเนี่ยเปลี่ยนไปใต้ไฉนของสกลุงนี้สามูรีก็เปลี่ยนไปใต้ไฉนไปแล้วหมู่บ้านหมู่บ้านเพชรได้ให้พอปะได้ตางานนาမျိုးขึ้นแล้วเออปูไปแล้วเจเจเปลี่ยนๆดูฤทธิ์แท้ ตาตนารอตังการอเรยะเถะปูပြီးတော့လွယ်လွယ်ကူကူနဲ့စာပေကျမ်းဂန်တွေချီရှုလို့ရအောင်ဆိုမူကောင်းမူတတ်မှုဖြစ်အောင်တာကနာတင်ပြီးတော့သထသံဃာနာမှာတကွာလုံးအတိုင်းအတာနဲ့ခြေတော်ရနိုင်ငံတွေအားလုံးပါဝင်ကြီးနိုင်ပြီးတော့ရှိသမျှမူတွေကိုအကုန်လုံးအောက်ခြေမှာပေါ်ပြထားပြီးစာအုပ်တွေရိုက်လိုက်ခဏိတိသထမူဆိုတာရှိတယ်နော် အဲ့ဒီကနေပြီးတော့မြန်မာလူပြန်ပြီးတော့လူတွေလက်ထက်ရအောင်လုပ်တယ်သို့တော်လည်းအဲ့ဒီဆက်ထမူမှာပဲတချို့တီကပါဠိတွေရှင်းမသွားနိုင်လို့ဒီတိုင်းရိုက်ထားတာရှိသေးတယ်ပေါ့နေပေါင်း60ကျော်သွားတော့လည်းပဲခဏိတိမရှင်းနိုင်သေးဘူးလို့ပဲပြောအောင်ပါမယ်စာပေတာဝန်တွေဟာအေးပြည်ပြည်စုံသွားပြီလို့ဒီလိုပြောလို့ပြအောင်နော်အဲ့တော့တန်ခါးရနာသာသနာတော်ကြီးက အခုလို့စာပေတွေတည်တာ ခင်းသိမ်းဆောက်ရှောက်သွားလို့
ဘုရားဘာသာသာသနာတော်ကြီးဟာဘေဘာသာနဲ့ရှင်းလိုက်ရှင်းလိုက်ယသော်ဘုရားရဲ့အဆုံးအမတရားတော်ကြီးဟာခန့်ခန့်ထဲတဲ့လူတွေရဲ့အကျိုးတရားတွေရဲ့အကျိုးကိုဆောင်ရွက်နေဒီကနေ့ဒီရှိနေတယ်ပေါ့နော်တရားဓမ္မတွေကြားနာခွင့်ရှိတယ်စာအုပ်တွေဖတ်ရှုခွင့်ရှိတယ်ဖတ်ရှုလို့ယသော်ဘုရားဟောတဲ့တရားတွေသိရှိကျင့်သုံးခွင့်ထွန်းတာညမနိုင်ငံရဲ့ပရိယတ်တိသာသနာအရေးကိုမိခိုးပြီးတော့ ปฏิบัติสรุปแล้วเนี่ยท่องกันน่ะกบามาชื่อเนี่ยเมดิเทชั่นเซ็นเตอร์ก็เลยปฏิบัติฐานะนี่ธรรมะนี่ก็ตั้วน่ะดีขึ้นเลยก็ปมาจีมาเตียอัธรุธรรมะนี่ก็ดีอยู่ดีตะชาเนี่ยก็ปมาจีมาเตียอัธรุธธรรมะนี่ก็ดีอยู่ดีตะชาเนี่ยก็ธรรมะนี่ก็ปมาจีมาเตียอัธรุธธรรมะนี่ก็ดีอยู่ดีตะชาเนี่ยก็ธรรมะนี่ก็ปมาจีมาเตียอัธรุธธรรมะนี่ก็ดีอยู่ดีตะชาเนี่ยก็ธรรมะนี่ก็ปมาจีมาเตียอัธรุธธรรมะนี่ก็ดี
ธรรมกฏิกาเนี่ยตอดตาไล่ไปจ้ะเนาะตะเกยสาชะนี่แหละพ่อนี่ดิกูไม่ประทับหรอกธรรมกฏิกาสรว่าเตียพวกนี้จะเวหอบีปี้ตัวเปลี่ยนน่ะเนาะอเยจีดากะบดุว่าอเยจีโหลสาชะปี้นี่แหละเสียรอนี่ก็โอ้อเยจีเลยมันน่ะบาเปลี่ยนโหลเลยสรธรรมกฏิกาก็ตะการะควานี่ตาเตียฮ้อตัวนี่ สาชะปี้เนี่ยปกติอ่ะตะเกยสาตัดเนี่ยปกติพี่อ๋อนี่มาอาญะมาอาเนวาญะวะเตียฮ้อได้บุญนี่อ่ะตะนี้มาตะบวยแล้วน่ะบวยแล้วฮ้อน่ะสาชะได้กูรอนี่จ้ะเนาะตะนี้กูง้าว่าช่าว่าช่าได้เป็นนักโกช่าได้สุดาเน้น่ะไม่เข้ารู้เนาะอ้ายอ่ะได้ไม่ชื่อรู้ตัวสาชะบุญนี่ติดไปแล้วไม่ติดจ้ะตะการะว่า တကယ်ကစာကြဘုန်းကြီးတွေစာချနေတဲ့ပုဂ္ဂိုလ်တွေသာသနာတော်အတွက်အမြဲတမ်းအရေးကြီးတဲ့ပုဂ္ဂိုလ်တွေပါလားလို့စိတ်ထဲမှာမှတ်သားထားပြီးတော့ဒီပုဂ္ဂိုလ်တွေအတွက်သာသနာအလုပ်ကိုအားထုတ်နိုင်အောင်ထောက်ပံ့ကြဖြစ်တယ်เนาะတော့ထောက်ပံ့ရစွာအနှောင့်အယှက်ဖြစ်အောင်လည်းမလုပ်နဲ့အဲဒီကျောင်းစာချနေတဲ့ဘုန်းကြီးတွေကိုလိုက်ပြီးတော့တရားပွဲပြင်ဟိုလူတွေပြင်ဒီလူတွေပြင် အဲ့တော့အဲ့ဒီလိုမဟုတ်ဘဲနဲ့စာဝါစာကြမ်းမပြတ်အောင်ထောက်ပံ့နဲ့ထောက်ပံ့နေရမှာပို့ပြီးတော့မှတ်ကန်နေလို့ဒီလိုမှတ်တာနော်မန္တလေးမြို့မှာဆိုလို့ရှိရင်ဘုန်းကြီးတို့ငယ်စဉ်တုန်းကဆရာတော်ကြီးတွေစာကြမ်းနာမည်ကျော်တဲ့ဆရာတော်ကြီးတွေဆိုစာဝါချိန်နဲ့တိုက်နေရင်ဆွမ်းသာကွန်သာလည်းမလိုက်ဘူးအလူအတန်းလည်းမလိုက်ဘူး สาวาชิโลဆိုပြီးတော့สาวาအပြည့်မခံမဲ့ဆာချနေကြတဲ့အင်တာမတ်ချီမျိုးတဲ့အကောင်းလေးဆရာတော်ကြီးတွေရှိတယ်เนาะအင်တာမတ်ချီမျိုးအဲ့ဒီလိုပုဂ္ဂိုလ်မျိုးတွေကိုအားပေးကြတယ်မန္တလေးမျိုးမှာပရိယတိသာသနာဣတအသင်းဆိုတာဒါပေါ်လာဒါအတွက်ပေါ်လာတာတော့လို့ဆိုလို့ရှိရင်အဲ့ဒီလိုสาချဆရာတော်တွေကိုထောက်ပံ့ဖို့ပေါ်လာတဲ့အသင်းကြီးပဲနှစ်ပေါင်း100ကျော်သွားပြီ ဒီသင်္ကြန်ရဲ့ခြေဆုကြောင့်မန္တလေးမြို့ရဲ့ဒီစာတဲ့တိုက်တွေစာတဲ့ပုဂ္ဂိုလ်တွေပေါ်ထွန်းမှုကရော့ကြပြီးတော့မသွားဘူးလေရော့ကြပြီးတော့မသွားဘူးအင်ဂျာမတ်မှန်ကန်တယ်ဒီဘောမင်းပါတော်မူသွားတာ1845မြန်မာလူ1425ခုနော်မြန်မာတိုက်တွေ1425ခုเอ็งเล่ห์โดท้องเสียชิษณะงาบริติชาริอุซูပြီးတော့ဒီဘောမင်းကိုခေါ်ဆောင်သွားတဲ့အချိန်မြန်မာလူမျိုးတွေရဲ့ဒီသာသနာကိုထောက်ပံ့တဲ့ဥဆောင်ပြီးထောက်ပံ့နေတဲ့ဘုရင်ဟာမရှိတော့မရှိတော့သာသနာတော်ကိုမကြည်ညိုတဲ့เนาะဘာသာချင်းမတူတဲ့လူမျိုးချင်းမတူတဲ့ပုဂ္ဂိုလ်က ညမနိုင်ငံကိုဝင်ရောက်ပြီးတော့အုပ်ချုပ်တဲ့အခါသာသနာဟာဘယ်လောက်ညံ့နိုင်မယ်ဆိုတာစဉ်းစားကြည့်ပေါ့နော်ထောက်ပံ့မှုကင်းသွားတဲ့အနေအထားမျိုးရှိတယ်ပေါ့အဲ့ဒီအချိန်မှာဒီအသင်းတွေထပ်ပေါ်လာတယ်တဘောဘုရင်ကြီးကခရိုင်ဥဆောင်ပြီးတော့ထောက်ပံ့တယ်ဘုရင်ကြီးမရှိတဲ့အခါကျပရိယတိသာသနာဟိတဆိုပြီးတော့မြို့တွေက ခေါင်းဆောင်ဘုရားဝါဒလူကြီးလူပေါင်းနေကူးဆောင်ပြီးတော့ဒီသင်းကြီးပေါ်ပေါက်လာနေတာဟုတ်ပေါ်ပေါက်လာပြီးတော့တကယ်စာပေပို့ချနေကြတဲ့စာကြဆရာတော်တွေဟောလူတိုင်းထောက်ပံ့ပေးဆွမ်းကွမ်းပပင်းမယအောင်လူတိုင်းထောက်ပံ့ပေးစာဝါရီပို့ချနိုင်အောင်ကူညီပေးကြတယ်မင်းတို့မင်းကြီးလက်ထက်တို့ဒီဘောမင်းလက်ထက်တော့ဆိုလို့ရှိရင်မှာ ပထမစာကြဒုတိယစာကြတတိယစာကြဆိုပြီးတော့စာကြတွေတတ်မှတ်ပြီးတော့ထောက်ပံ့လူတိုင်းရတာရှိတယ်ဗျာဘုရင်မရှိတော့အဲ့ဒါတွေကဆက်ပြတ်သွားတယ်ဒီလူကြီးလူကောင်းဘုရားဘာသာလူကြီးလူကောင်းတွေကဘုရင်လုတ်တဲ့တာဝန်မျိုးကိုသူတို့ဆက်လက်ထမ်းဆောင်လာခဲ့ကြတော့အခုမန္တလေးမြို့ရဲ့ပရိယတ်ကြီးအရင်ချင်းကကြာဆင်းပြီးတော့မသွားဘူးလို့ပြောတာเนาะ ဒါလေကိုယ်တမိုင်းကျောင်းကိုကိုကြည့်ပြီးတော့ဒီမှာသတိထားရမယ့်အချက်တွေပါသံဃာတော်ကိုကြည်ညိုတယ်သံဃာတော်ကိုမျက်လို့တယ်ဆိုလို့ရှိရင်
သာသနာတော်တည်ရှိနေကိုလိုအပ်တယ်ပေါ့အကယ်၍ဘုရားမြတ်စွာရဲ့တရားသမားတွေကြောက်ွက်သွားလို့ရှိရင်ဘာကိုပိုးွက်နေလဲဘယ်တရားကိုအားထုတ်ပါလဲမှန်ကန်တဲ့တရားမဟုတ်လို့ရှိရင်အလုံးမဖြစ်တော့ဘူးပေါ့ဒါကြောင့်မလို့မှန်ကန်ကန်တရားသမားတွေတည်တတ်နေတဲ့စာသင်နေတဲ့ပုဂ္ဂိုလ်ကြီးစာသင်တဲ့ကြီးတွေကိုထောက်ပံ့ကူညီဖို့အရေးကြီးတယ်ဆိုတာစိတ်ထဲမှာသတိချတာမိမိရောမထားရဘူး။ဒါဖြစ်လို့လဲဆိုသာသနာတည်ဖို့ဒီသာသနာတည်ဖို့အတွက်အလုံးလုံးပေါ့။အဲ့ဒါကအရေးကြီးတဲ့ကိစ္စတစ်ခုလေဒီလိုမှတ်သားရှင်းလို့ကသာသနာတည်ဖို့အတွက်ဆိုလို့ရှိရင်ဘယ်လောက်ကြည့်အောင်အာပြုခဲ့ကြဘယ်လောက်ကြိုးစားခဲ့ကြလဲတတိယတန်ခါရတာကောင်းဆောင်သွားတဲ့ပုဂ္ဂိုလ်တုံးပါရှင်မောဂလိဘုရားတိတ်တာကိုဆောင်နော်အဲ့ဒီယ ahanan မထင်မြတ်ကြီးဒီယ ahanan မထင်မြတ်ကြီးอ่ะသူကရှင်မဘုံမှာနေတာအဲ့ဒီအရင်ဘဝကရှင်မဘုံနေပြီးတော့အဲ့ဒီကနေပြီးတော့လူကြီးပြန်လာဖို့စိတ်ကူးမရှိဘူးဟောသာသနာတော်မှာပေါ်ထွန်းနေတဲ့ဝင်ရောက်ပြီးတော့နောက်ရက်နေတဲ့မှားရတဲ့အယူအဆတွေကိုရှင်းထုတ်ဖယ်ရှားနိုင်တဲ့ဉာဏ်ကြီးဉာဏ်သွေးရှိတဲ့ပုဂ္ဂိုလ်ကသူပဲရှိမှပဲဆိုလို့ဗြမဘုံမှာမနေပါနဲ့လူကြီးဆင်းပြီးတော့သာသနာပြုပါအောင်လို့ယန္တာကြီးတွေကသွားပြီးတော့နော်တောင်းပန်ပြီးတော့လူကြီးဗြမဘုံကနေပြီးတော့လူကြီးရောက်လာပြီးမောင်လေးကိုတိတ်တာမထီဖြစ်လာတာအဲ့ဒီမှာဒီလိုအဆင့်တန်းမျိုးအသိဉာဏ်မျိုးရလာပါရန်တာမထေနှပါကစောင့်ချက်ပြီးတော့ဉာဏ်ရှိသည့်ဖြစ်အောင်လုံမှန်းပြီးစာပေကျမ်းကသင်ကြားပို့ချပေးတဲ့အထိဆောင်ရွက်လာခဲ့ကြတာနော်ဒီလိုလူတိုင်းလူတိုင်းဟာသာသနာကိုဆုံးဆုံးခါခါပြုနိုင်တာမဟုတ်ဘူးလူတိုင်းဟာလည်းပဲအရေးချင်းရှိတာမဟုတ်ဘူးအရေးချင်းရှိတဲ့ပုဂ္ဂိုလ်အရေးချင်းရှိတာကိုကအပိပတ်ထောက်ပြီးတော့သာသနာအတွက်အလုံးလုံးကိုအမှန်တန်မှအရေးကြီးနေတယ်လို့ပြောပြတယ်။အခုလိုပထမကြောင်ရတယ်ဆိုတာတာမန်ရည်ချင်းနဲ့ရတာမဟုတ်ဘူးလေ။အဲဒါလို့တာမန်ရည်ချင်းနဲ့မရနိုင်တဲ့အရေးချင်းမျိုးရှိရလာတဲ့ပုဂ္ဂိုလ်မျိုးဆိုလို့ရှိရင်ဒါသာသနာတော်အတွက်အရေးကြီးထားရမဲ့ပုဂ္ဂိုလ်မျိုးဖြစ်တာပေါ့။သာသနာအတွက်အရေးကြီးတာလူတိုင်းလူတိုင်းကသာသနာတော်အတွက်ဆွမ်းဆောင်နိုင်လို့ရှိချင်မှရှိတာလေရှိတဲ့ပုဂ္ဂိုလ်ရှိဗမာယာဆိုရင်လည်းမှလည်းရှိအောင်လားရှင်အရဟံဆိုတာရှားဝကြတယ်နော်ဓမ္မတတိဆိုတဲ့ရှင်အရဟံအဲ့ဒီရှင်အရဟံလည်းပဲဒီပဌာန်းသာသနာမှမှရွေးရွေးဖြစ်နေတယ်ပက္ခန္တာသနာပဲဖြည့်ရှင်းဆုံးဖြတ်ပြီးတော့ပက္ခန္တာသနာကိုဥဆောင်ဖို့အတွက်နတ်ဘဝကနေပြီးတော့တရားမင်းအကူအညီနဲ့လူပြည်ကိုအရင်ချင်းရှိတဲ့ပုဂ္ဂိုလ်တပါးအနေနဲ့တင့်ခေါ်လာပြီးလူ့ဘဝရောက်တဲ့အခါကျတော့မရှင်းရဟန်းလို့ဖြစ်လာတာတမန်ပုဂ္ဂိုလ်မဟုတ်ဘူးအဲ့တော့သာသနာပြုဖို့အတွက်နတ်ပြည်မှာစွန့်နိုင်တဲ့ပုဂ္ဂိုလ်ကိုလိုက်ရှာပြီးတော့အဲ့ဒီကနေပြင်ထုတ်တယ်လို့ဒါကအမိုင်းကြောင်းအရာသိရနော်မန္တန်ရာဇဝင်ကြီးကိုဖတ်ကြည့်ပေါ့ရှင်အရဟံဟာပက္ခန္တာသနာပြုဖို့အတွက်နတ်ပြည်ကသတ္တတယောက်လူဘဝရောက်ရှိဖို့ရန်အတွက်သစ္ဆောင်ရတိုက်တော်ပို့ဆောင်ကြအဲ့ဒီကမှလူဖြစ်လာတဲ့အခါမှာရှင်အရဟံဘဝရောက်ပြီးတော့သာသနာကိုပြုစုတာလူတိုင်းကသာသနာပြုနိုင်တာမဟုတ်ဘူးတခါမိလိန်နာပညာစာအုပ်ကိုဖတ်ကြည့်မလားဖတ်ကြည့်တဲ့အခါမှာလည်းပဲတာဂလပီကတာဂလပီရှင်ဘုရင်မိလိန်နာမင်းကြီးကကတိကတ္တမိဘုံနေလျှောက်ပြီးနော်မဖြေနိုင်ရင်အထင်သေးစော်ကားမော်ကားပြောတယ်အမြဲတမ်းသူကပညာတော်ပြီးကတိကတ္တမိတော့သူ့မိဘုံကိုမဖြေနိုင်ကြဘူးအထူးသဖြင့်ယဟန္တာပုဂ္ဂိုလ်ကြီးတွေတောင်မှပဲမဖြေနိုင်ကြဘူးမဖြေနိုင်တဲ့အခါမှာသူကအထင်သေးမြင်သေးစကားတွေပြောတာ။ဒါဖြင့်သူ့ကိုသူ့ဖက်ရှင်ပြန်ပြီးတော့ပြောနိုင်တဲ့ပုဂ္ဂိုလ်ဘယ်သူရှိတော်လို့ဆိုတဲ့အခါကျတော့ခုနလိုပဲ။နတ်ပြည်မှာရှိနေတဲ့မဟာသေနသတ္တကိုလူပြည်ဆင်းပြီးတော့ဒီမိလိန်ကမင်းကြီးမေးသမ्याတွေဖြေရှင်းနိုင်တဲ့ပုဂ္ဂိုလ်။န
ลูกเปลี่ยนมาลูกเปลี่ยนผิดไปได้ตอกประมาณลูกเปลี่ยนน่ะลูกวินซ้ําเนาะณติก็ได้ไปแล้วตลอดวินซ้าน่ะเราไม่เข้ารู้อติงบัวก็นาตาลูกก็ไต่จนนู้สอได้คําลูกบัวก็สิ่งหยอดไล่ได้คําลูกเตยรอลูกบัวยောက်ได้บ่ดูไปอยู่อ่ะเออลูกบัวยောက်ละได้คําสาบิจังกันนี่โตเตยจาปูชาไปแล้ว ญาติบัวยောက်เนี่ยญาติบัวชาไปได้มีเลยน่ะปัญญามีเลยน่ะญีนี้เนี่ยมีเนี่ยมีคนนี่ปัญญาตุ่ปัญเพียงเปล่าส่วนไหนเนี่ยปุ๊บพอท่องละแกอนุโมสรุษิมีเลยน่ะมีนี้เนี่ยชินปัญเปล่าไม่ปุ๊บชื่อชื่อสุดแล้วเนาะเออตาลุงน่ะอ่ะแต่ปุ๊บกูอยู่เฉยๆแล้วชื่อตรงน่ะลุจักลุจักกะนี้ขึ้นมา เลเวลทีนี้ไดเมนเบปุคคูทุชนเนี่ยสรุปปุคคูนี่อาภิวุโลอัตถังสาธนาด้วยอาภิวาဖြစ်တယ်ဟောဒီอาภิวุဖြစ်တယ်ဒါကြောင့်တန်ခါယနာနဲ့သာသနာသာသနာတော့အရှိတည်တတ်မှုတယ်တန်ခါယနာဆက်ဆက်တင်းလာခဲ့တယ်အဲ့ဒီတန်ခါယနာဆက်ဆက်တင်းလာတော့တည်တတ်နေတဲ့ဘုရားဓမ္မတွေမပြောင်းပြတ်အောင် ဟောဒီစာတင်တဲ့ကြီးတွေကနေပြီးတော့ဆက်လက်ပြီးတော့ထိမ့်သိမ်းသွားတယ်။စာကြဆရာတော်တွေစာတင်သားတွေကျောင်းတဲ့ကြီးတွေကိုဥဆောင်နေတဲ့ဆရာတော်ကြီးတွေစီမံချက်အတိုင်းမိမိတို့ပရိယတ်ပညာရတ်တွေကိုမပြတ်သင်ကြားပို့ချနေကြလို့စင်စက်မပြတ်ညမနိုင်ငံရဲ့သာသနာတော်ဟာပွင့်လင်းထောကားနေဖြစ်တယ်ဆိုတာမမိတ်တဲ့တုံ့ပြန်ကြည့်ချာ เออศาสนาတော်ကိုအားပေးဖို့သာသနာတည်ထမ်းဖို့အတွက်ဆိုရင်ဒါလောကဒါရမို့ရသော်ဗျာဟောထားခဲ့တဲ့ထုတ်တန်နေတဲ့မှာလည်းပဲအမှန်တမ်းအရေးကြီးတယ်သာသနာတည်ထမ်းဖို့ဘာတွေကအရေးကြီးတယ်လဲဆိုတာကိုဟောပြောထားတဲ့တုတ်တန်ရှိပေါ့ရသော်ဗျာဟောထားတဲ့တရားဓမ္မတွေကပိဋကအားဖြင့်ပြောမယ်ဆိုရင် သုတ်တန်တပိဋကဝိနည်းယပိဋကပြီးတော့မှာပိဋကဝိနည်းယသုတ်တန်တပိဋကမှာတော့ဒီလိုခွဲနိုင်တော့လေမြတ်စွာဘုရားလက်ထက်တော်အခါကလာတော့ရှင်းကြတဲ့သုတ်တန်တွေကိုကြည့်လိုက်မယ်ဆိုကိုမျိုးခွဲခြားထားတာကိုတွေ့ရဒီနေ့ခေတ်မှာတော့အထေရဆရာတွေကနဝင်ကတထုသာသနာမြတ်စွာဘုရားသာသနာတော်ရဲ့အင်္ဂါ၉ရပ်ဖြစ်ဟောပြထားတယ်သို့တော့တစ်ဖက်ကကြည့်မယ်ဆိုလို့ရှိရင်တော့ ธรรมะเนี่ยเองาโกยะหลุไม่ပြောเว้ยเนี่ยตะนี้อาภิเผยมาဆိုလို့ရှိရင်ဘုရားလက်ထက်ကခွဲခြားတဲ့လို့ဒီလိုပြောလို့ရတယ်စာပေတွေကိုအစုလိုက် classification ခေါ်တယ် classify လုပ်ထားပြီးတော့မြတ်စွာဘုရားရဲ့ဒီတရားတော်တွေကိုခုမျိုးခွဲတာဒါတွေလဲလို့ဆိုတော့ဒါပဲစကြာ၃တို့เนาะအနတ္တလက္ခဏ၃တို့တုတ်တာဆိုတဲ့နာမည်နဲ့ခွဲထားတဲ့တရားတွေတစုနောက်တစ်ခါ ခေယလို့ခေါ်တာနဲ့ရောက်ခဲ့ပြီးတော့ရေးထားတဲ့ဟောထားတဲ့တရားတွေကတစုဝေယကရဏလို့ခေါ်တယ်တပည့်ဆက်ကြတော့လို့စကေပြေသတ္တနဲ့ဟောထားတဲ့တရားတစုအခါဂါထာတွေနဲ့ဟောထားတာဂါထာတွေနဲ့တမဗရာဂါထာတို့ထေရဂါထာတို့ခါထာတွေနဲ့ဟောထားတဲ့ဒေသနာတော်တွေကတစုနောက်မြတ်စွာဘုရားရဲ့ကိုရောမြတ်ဥဒန်းကျူးတာဥဒန်းနဲ့ပတ်သက်တဲ့စကားလုံးတွေကတုတ်တန်တွေကတစု อิติวุฒกะอิติวุฒังဆိုတော့ခြေလုံးကိုရှေ့ကတက်ပြီးတော့အထူးသဖြင့်သာမဝတိကြီးဘုရားတို့ရဲ့အထင်းတော်ကြီးခုတ်ဆုပ်တရာကကျောင်းသွားတရားနာပြီးတော့ပြန်ပြန်ပြီးတော့ဟောပြတယ်ခုတ်ဆုပ်တရာကဘုရားစီကသင်ပြီးတော့တစ်ဆင့်တစ်ဆင့်ဟောပြတယ်နာပြီးတော့ဟောပြတယ်ဒေသနာတွေကိုอิติวุฒกะခေါ်တယ်เนาะအဲ့ဒါတစုရှိတယ် နောက်တစ်ခါဘုရားလောင်းတော်အတိတ်ဘဝကရှင်းပြချက်ကိုအထုတ်ခဲ့တယ်အတိတ်ဘဝဇာလန်းတွေကိုပြန်ဟောတဲ့ဇာတကဆိုတာရှိတယ်တခါထူးခြားအဟောက်ွယ်ကောင်းတဲ့ခွန်ကြီးခွန်သေးတွေကိုဖော်ပြတယ်အဘုဒ္ဓဓမ္မဆိုတာရှိတယ်နောက်မေခွန်းတွေမေးပြီးမေခွန်းတွေကိုဖြေတဲ့အမေးအဖြေချမ်းနေတာလည်းပဲဝေဒနာဆိုတာတစ်ခုရှိတယ်အားလုံးပေါင်းလိုက်တဲ့အခါကျ၉ခုရှိတယ်အဲ့တော့မြတ်စွာဘုရားလက်ထက်က
พระญาติเตียธรรมนี่ผู้มีเนี่ยคว่ชาพี่แล้วตําหนัดหาได้เลยทีนี้ก็เลยอย่างนี้เนาะไอ้ไอ้เตียนี่โหดิฌานတော်นี่เนี่ยญาติสาวยาก็ตรีปิงขอจาท่าล่ะสิเลยไอ้ธรรมนี่ก็อาจารย์เวตีอยู่ชายามาสิเลยไอ้ดุตีอยู่มะเนาะญาณတော်นี่ก็ไอ้ธรรมนี่ก็ไม่ตีอยู่สุรุษิยตาตนาควยตัวไหน ถ้าจะหมดดีๆอะไรก็ตีอยู่ชายามาถึงเนาะตีนยายามาเอ้อล่ะนัมเบอร์ 1ตาตะลันตีหุเนี่ยตีอ่ะมั้ยแล้วแต่คันนัมเบอร์ 2จ้ะแล้วไอ้ตีนท้าน่ะนี่อเจตวะเนาะอเจตวะพอเปล่าหมดโหลอะดิตีนท้าน่ะเจตวะพอได้สิ้นเล่นพอเปล่าเนาะอะเหมือนนั้นแหละอ๋อสิ้นเล่นพอเปล่า การรู้อดีตชินเล่นพอปะนี่แหละปกติใช่ป่ะศาสนาเราฉีดตีกันพอแล้วอีกอย่างไอ้นี่ลูกยัสสาวยาฮ้อได้เตียธรรมนี่กูอเจตวะโพชะไปนี่กูเลยรู้อดีตศาสนาอยู่ในปกติโพชะไปนี่อ่ะไอ้นี่โพชะไปนี่หมู่ว่าเนี่ยศาสนาเราตีได้เนี่ยธรรมดามาอี้ป่ะเนี่ยเจ้าตะคุผิดเนี่ยพอแล้วอีก เอริเมียสอบยาฮอดาเตียธรรมนี่ชิคิกก็တော့နှုတ်တဲ့ဆောင်းတာဖြစ်တော့ကြောင့်ရုပ်ဖတ်တဲ့စနေဘူးလို့အဲ့တော့အခုခေတ်ကတော့နှုတ်တဲ့ဆောင်းနဲ့ခက်မဟုတ်တော့ဘူးစာအုပ်နဲ့တင်နဲ့ခက်ဖြစ်နေတော့တော်တော်လေးနှုတ်တဲ့ဖတ်ဖို့အရေးကြီးတယ်ပေါ့အကျယ်တဝဲနှုတ်တဲ့ဖတ်ဖို့အရေးကြီးတယ်ဟောနောက်နံပါတ် 5 ကျတော့အဲ့ဒီတရားတော်ကိုတာမန်သင်ယူပို့ချယူရမှာကနော်စိတ်ထဲကနေပြီးတော့ တရားဓမ္မတွေစိတ်နဲ့နှလုံးသွင်းရမယ်စင်ကြင်ရမယ်စိတ်ထဲကနေပြီးတော့တရားဓမ္မတွေအသိပညာနဲ့ထူးထူးခေါ်ခေါ်သိမြင်နိုင်အောင်တာမန်စကလုံးညတာမဟုတ်ဘဲနဲ့အနေနဲ့ပြည့်စုံပါသင်ယူသိရှိနားလည်အောင်စင်စင်စားဖို့ဒီအချက်၅ချက်ဟာသာသနာတော်တည်တတ်မှုရဲ့အရေးကြီးတယ်လို့ဆိုဒီတုတ်တန်စကားကိုကြည့်လိုက်ပြီဆိုလို့ရှိရင်သင်ယူမှုကတော့အရေးကြီးတယ် သာသနာတော်သာသနာတော်တည်ရှိမှုတဲ့တန်ခါယနာနဲ့ထိမ့်သိမ်းထားခဲ့တဲ့သာသနာတော်ထိမ့်သိမ်းထားခဲ့တဲ့တရားဓမ္မတွေဒီကနေ့ခေတ်သင်ယူမှုနဲ့ဆက်လက်ပြီးတော့ဆောင်းသွားရမှာဖြစ်တယ်ဟောအဲ့ဒါလို့သင်ယူမှုမရှိတော့ဘူးဆိုလို့ရှိရင်ညမာပြေကအာရဏကွယ်ပြောက်သွားနိုင်တယ်ပေါ့ဒါကြောင့်မို့လို့စာသင်တန်းကြီးတွေလည်းမရှိတော့ဘူးသင်ကြားတဲ့ပုဂ္ဂိုလ်တွေလည်းမရှိတော့ဘူးစာပေဖုံးချပေးတ